ມື້ນີ້ເນາະ ສາວອນຢາກຈະນຳສະເໜີຄລິບຄລິບໜຶ່ງໃຫ້ທຸກຄົນໄດ້ເບິ່ງຍ້ອນອະດີດທຸກຄົນ ຊຶ່ງມັນເປັນອະດີດທີ່ແບບວ່າເສົ້າໃຈເນາະ ໂດຍສະເພາະປະຊາຊົນຊາວໄທ. ອັນນີ້ສາວອນຕ້ອງຂໍກາບຂໍໂທດຂໍອະໄພມາ ນະ ທີ່ນີ້ກ່ອນເດີເນາະ ເພາະວ່າສາວອນກໍຢາກເຜີຍແຜ່ຄລິບນີ້ໃຫ້ທຸກຄົນໄດ້ເບິ່ງ ໄດ້ລະນຶກເຖິງຄວາມດີຂອງພະອົງເນາະ ລັດຊະການທີ 9 ທີ່ເພິ່ນໄດ້ເສຍສະຫຼະໃຫ້ປະຊາຊົນຊາວໄທຫຼາຍໆຢ່າງ ລວມທັງຄົນລາວນຳຫັ້ນແຫຼະທຸກຄົນເນາະ ເພາະວ່າເພິ່ນກະໄດ້ຍື່ນມືມາຊ່ວຍປະເທດລາວເຮົາຄືກັນ ກະຫຼາຍເລື່ອງເນາະທຸກຄົນ ຊຶ່ງເປັນຄລິບທີ່ແບບສາວອນເພິ່ງເຄີຍເຫັນ ແລະ ເຫັນແລ້ວມັນເສົ້າສະຫຼົດໃຈ ອົດໃຈບໍ່ໄດ້ທີ່ຈະມາເຜີຍແຜ່ມາເວົ້າໃນຄລິບນີ້ຫັ້ນນະທຸກຄົນ ເພາະວ່າສາວອນກະເປັນຄົນໜຶ່ງທີ່ມີໃຈໃສຊື່ ແລະ ມີຈິດໃຈທີ່ເຄົາລົບຮັກພະເຈົ້າຢູ່ຫົວຂອງຄົນໄທ ລັດຊະການທີ 9 ທີ່ເພິ່ນໄດ້ສະຫວັນນະຄົດເນາະ. ສາວອນກໍຢາກຈະລະບາຍຄວາມຮູ້ສຶກຂອງຕົວເອງເນາະ ໃນຄລິບນີ້ໃຫ້ທຸກຄົນໄດ້ຮັບຮູ້ຫັ້ນແຫຼະເນາະທຸກຄົນ. ນັ້ນແຫຼະ ສາວອນກໍຢາກໃຫ້ທຸກຄົນໄປເບິ່ງໃນຄລິບເນາະ. ກ່ອນອື່ນນະ ສາວອນກໍຕ້ອງຂໍອະນຸຍາດເນາະ ເຈົ້າຂອງຄລິບ ແລ້ວກໍບຸກຄົນໃນຄລິບນຳ ທີ່ສາວອນເອົາຄລິບມາເຜີຍແຜ່ແບບນີ້ເນາະ ແລ້ວກໍຕ້ອງຂໍອະນຸຍາດປະຊາຊົນຊາວໄທນຳເນາະ ທີ່ສາວອນເອົາຄລິບນີ້ມາເຜີຍແຜ່ເນາະ. ສາວອນຂໍອະນຸຍາດອີ່ຫຼີເນາະທຸກຄົນ. ນັ້ນແຫຼະ ຢາກໃຫ້ທຸກຄົນໄປເບິ່ງໃນຄລິບພ້ອມໆກັນເນາະ. ເສດັດພະລາຊະດຳເນີນໄປປະທັບຮັກສາອາການປະຊວນ ນະ ໂຮງພະຍາບານສິລິລາດ ຕັ້ງແຕ່ວັນສຸກທີ 3 ຕຸລາຄົມ ພຸດທະສັກກະລາດ 2557 ຕາມທີ່ສຳນັກພະລາຊະວັງໄດ້ຖະແຫຼງໃຫ້ຊາບເປັນໄລຍະແລ້ວນັ້ນ. ແມ້ຄະນະແພດໄດ້ຖວາຍການຮັກສາຢ່າງໃກ້ຊິດຈົນສຸດຄວາມສາມາດ, ແຕ່ຮ່າງການປະຊວນຫາຄາຍໄມ່ ໄດ້ຊຸດໜັກລົງຕາມລຳດັບ. ເຖິງວັນພະລິຫັດສະບະດີທີ 13 ຕຸລາຄົມ ພຸດທະສັກກະລາດ 2559 ເວລາ 15 ນາລິກາ 52 ນາທີ ສະເດັດສະຫວັນຄົຕ ນະ ໂຮງພະຍາບານ ໂອ້ຍ ທຸກຄົນ ຕ້ອງຂໍອະໄພເນາະ ຄືສາວອນກໍກັ້ນນ້ຳຕາບໍ່ຢູ່ນະ ຄືເຮົາໄດ້ມາເຫັນຄລິບນີ້ເນາະ ແລ້ວແບບໄດ້ຮັບຮູ້ເຖິງຄວາມຮູ້ສຶກຂອງປະຊາຊົນຄົນໄທຫັ້ນນະທຸກຄົນ ຄືແບບເຫດການທີ່ເກີດຂຶ້ນຫັ້ນນະທຸກຄົນ ຄືສາວອນເປັນຄົນໜຶ່ງທີ່ແບບວ່າຕິດຕາມຂ່າວສານຂອງປະເທດໄທມາຕັ້ງແຕ່ຈຳຄວາມໄດ້ ກໍແບບເບິ່ງຂ່າວໄທເນາະ ເບິ່ງທີວີໄທ ກໍເລີຍໄດ້ຮັບຮູ້ຂ່າວຂອງພະເຈົ້າຢູ່ຫົວຂອງຄົນໄທຫັ້ນນະທຸກຄົນ ມາໂດຍຕະຫຼອດ ກໍເລີຍແບບຊຶມຊັບມາຕັ້ງແຕ່ເດັກເລີຍເນາະ ແລ້ວກໍເຫັນໃນສິ່ງທີ່ເພິ່ນເຮັດໃຫ້ປະຊາຊົນຊາວໄທຫັ້ນນະ ແຮງຮັກເຂົ້າໄປໃຫຍ່ເລີຍທຸກຄົນ ເພາະວ່າບໍ່ທຳມະດາເນາະ ຢາກບອກວ່ານີ້ຄືເທວະດາເລີຍເນາະ ເທວະດາຂອງຄົນໄທເລີຍທຸກຄົນ ເພາະວ່າເພິ່ນຊ່ວຍເຫຼືອປະຊາຊົນ ເພິ່ນແບບເບິ່ງຄວາມແບບການເປັນຢູ່ຂອງປະຊາຊົນເປັນແນວໃດ ເພິ່ນຮູ້ເບິດ ແລະ ແບບຊິວ່າຈັ່ງໃດ ກໍຄືຕາມຄວາມເປັນຈິງຫັ້ນແຫຼະເນາະທຸກຄົນ ຊຶ່ງສາວອນເຊື່ອວ່າຄົນໄທກໍໜ້າຈະຮູ້ດີກ່ອນສາວອນອີກ ເພາະວ່າສາວອນກໍແຄ່ເບິ່ງຕາມຂ່າວ ບາງຂ່າວກໍຮູ້ ບາງຂ່າວກໍບໍ່ຮູ້ເນາະ ແຕ່ວ່າຄວາມຮູ້ສຶກຂອງສາວອນຄືແບບເຄົາລົບຮັກ ແລະ ມື້ນັ້ນເນາະ ໄດ້ມາໄດ້ຍິນຂ່າວວ່າເພິ່ນແບບເດີນທາງສູ່ສະຫວັນຫັ້ນນະທຸກຄົນ ແລ້ວສາວອນຮູ້ບໍ່ ສາວອນບໍ່ແມ່ນຄົນໄທ ສາວອນເປັນຄົນລາວ ແຕ່ແບບນ້ຳຕາໄຫຼນະທຸກຄົນ ນ້ຳຕາໄຫຼໂດຍບໍ່ຮູ້ໂຕນະທຸກຄົນເນາະ ຄືອັນນີ້ເວົ້າຈາກໃຈເດີ ເວົ້າຈາກຄວາມຮູ້ສຶກແທ້ໆຂອງຕົວເອງເນາະ ກໍບໍ່ໄດ້ເລົ່າໃຫ້ຜູ້ໃດຟັງດອກເນາະ ກໍມີແຕ່ມາເລົ່າຢູ່ໃນແບບນີ້ ໃນຄລິບແບບນີ້ເນາະທຸກຄົນ ເພາະວ່າຄືມັນຮັກນະເນາະ ຄວາມຮູ້ສຶກ ຖ້າເຮົາຮັກໃຜຈັກຄົນໜຶ່ງເນາະ ແລ້ວເຮົາໄດ້ຂ່າວແບບນີ້ຫັ້ນນະເນາະ ນ້ຳຕາຈະໄຫຼອອກມາເລີຍອັດຕະໂນມັດ ຈົນແບບ ເອົ້າ ທັງໆທີ່ເຮົາບໍ່ແມ່ນຄົນໄທ ແຕ່ວ່າຄວາມຮູ້ສຶກນັ້ນ ມັນຄືຄົນໄທຄົນໜຶ່ງເລີຍນະເນາະທຸກຄົນ. ຄືແບບມາໄດ້ຍິນຂ່າວແລ້ວ ເຮີ້ຍ ນ້ຳຕາອອກໄດ້ຈັ່ງໃດ? ຄືຕອນນັ້ນເນາະ ສາວພອນໄປເຮັດວຽກຢູ່ທີ່ຊະນະຄາມ ຊຶ່ງມີຊາຍແດນຕິດກັບປະເທດໄທ ຕິດກັບຈັງຫວັດເລີຍເນາະ ຊຽງຄານ ທຸກຄົນ. ຕອນນັ້ນນະ 10 ປີທີ່ແລ້ວ ທຸກຄົນເອີຍ ທີ່ສາວພອນໄດ້ຮັບຮູ້ຂ່າວເນາະ 10 ປີທີ່ແລ້ວ. ໂອ້ຍ ທຸກຄົນເອີຍ ແລ້ວມັນຄວາມຮູ້ສຶກ ມັນບອກບໍ່ຖືກ ມັນແບບຮູ້ຂ່າວແລ້ວແບບໄຫ້ ທຸກຄົນ. ສາວພອນໄຫ້ ສາວພອນແບບນ້ຳຕາໄຫຼ ນ້ຳຕາໄຫຼເລີຍທຸກຄົນ. ຄືແບບມັນເສົ້າ ມັນເສົ້າ ແລ້ວກະຄືເຮົາກໍບໍ່ເຄີຍໄປປະເທດໄທ ແລ້ວກໍບໍ່ເຄີຍ ຕອນນັ້ນນະ ສາວພອນບໍ່ເຄີຍໄປປະເທດໄທ ສາວພອນບໍ່ເຄີຍເຫັນພະອົງຕົວເປັນໆເນາະ ບໍ່ເຄີຍເຫັນຈັກເທື່ອ ແຕ່ວ່າເຫັນໃນທີວີ ເຫັນໃນຮູບ ເຫັນໃນສະຖານທີ່ຕ່າງໆ ມັນມີຄວາມເຄົາລົບຮັກຢູ່ໃນຈິດໃຈ. ແລ້ວຍິ່ງມາໄດ້ເຫັນຄລິບນີ້ອີກທຸກຄົນ ຄລິບນີ້ສາວພອນເພິ່ງເຄີຍເຫັນ ເພິ່ງເຄີຍເຫັນ ແລ້ວຢາກເອົາມານຳສະເໜີໃຫ້ທຸກຄົນໄດ້ເຫັນ ວ່າຄວາມເສຍໃຈຂອງຄົນໄທທັງປະເທດ ນ້ຳຕາຄົນໄທເນາະ ທັງປະເທດນະທຸກຄົນ. ແລ້ວແບບເຮົາໄດ້ເຫັນຄລິບນີ້ແລ້ວ ມັນຄິດຮອດຕອນ 10 ປີທີ່ແລ້ວເນາະທຸກຄົນ ຄິດຮອດໃນສິ່ງທີ່ເພິ່ນເຮັດໃຫ້ກັບຄົນໄທ ໃຫ້ກັບປະເທດໄທເນາະ. ບໍ່ແມ່ນສະເພາະປະເທດໄທເດີທຸກຄົນ ທີ່ເພິ່ນເຮັດ ທີ່ເພິ່ນຊ່ວຍ ຢາກບອກວ່າຫຼາຍປະເທດເລີຍ ທົ່ວໂລກ ໂດຍສະເພາະປະເທດລາວທຸກຄົນ ທີ່ເພິ່ນຊ່ວຍມີຫຼາຍຢ່າງເນາະ ບໍ່ວ່າຈະເປັນທາງດ້ານການແພດ ການສຶກສາ ຫຼາຍໆຢ່າງເລີຍທຸກຄົນ ທີ່ເພິ່ນມີບຸນຄຸນຕໍ່ເຮົາເນາະ ທີ່ເພິ່ນມີພະຄຸນ ຊຶ່ງຄົນລາວເຮົາບໍ່ລືມແນ່ນອນເນາະ. ສິ່ງທີ່ເພິ່ນໄດ້ເຮັດ ສິ່ງທີ່ເພິ່ນໄດ້ຊ່ວຍມີຫຼາຍຢ່າງ ຊຶ່ງສາວພອນກໍບໍ່ສາມາດຍົກລາຍລະອຽດມາໄດ້ ແຕ່ສາວພອນຮູ້ແຫຼະວ່າເພິ່ນກໍຊ່ວຍປະເທດລາວເຮົາຄືກັນ ແລະ ຄົນລາວຫຼາຍໆຄົນກໍຮູ້ເນາະທຸກຄົນ. ນີ້ເນາະ ມັນຄື ຊິຮ້ອງຈັ່ງໃດ ມັນຄືອາການຂອງຄົນທີ່ແບບວ່າ ມັນເວົ້າບໍ່ອອກ ມັນຢູ່ໃນນີ້ເນາະ ຢູ່ໃນນີ້ຕະຫຼອດເລີຍ. ແລະ 10 ປີແລ້ວທີ່ເພິ່ນຈາກເຮົາໄປ ທີ່ເພິ່ນເດີນທາງໄປສູ່ສະຫວັນເນາະ 10 ປີແລ້ວທຸກຄົນ ແຕ່ຄວາມດີຂອງເພິ່ນຍັງຢູ່ເນາະ ຍັງຢູ່ໃນແຜ່ນດິນ ໃນໂລກນີ້ເນາະທຸກຄົນ ໂດຍສະເພາະຄົນໄທ. ສາວພອນເຂົ້າໃຈເລີຍ ຄົນໄທຄວາມຮູ້ສຶກເປັນແນວໃດໃນມື້ນັ້ນ. ຍິ່ງມາເຫັນຄລິບນີ້ ໂອ້ ທຸກຄົນ ຍິ່ງເສົ້າໃຈ ບໍ່ຢາກໃຫ້ເກີດເຫດການແບບນີ້ຂຶ້ນເລີຍເນາະທຸກຄົນ. ຢ່າງໃດກໍຕາມຄລິບເລີຍເນາະ ສາວພອນກໍຕ້ອງຂໍອະນຸຍາດເດີ ຖ້າຜິດພາດປະການໃດ ເພາະວ່າສາວພອນກໍມີຄວາມຈິດໃຈທີ່ໃສບໍລິສຸດ ທີ່ຢາກຂໍອະນຸຍາດເວົ້າຈາກໃຈຈິງຂອງສາວພອນ. ສາວພອນກໍດີໃຈທີ່ໄດ້ເວົ້າອອກມາເນາະທຸກຄົນ. ຖ້າຜິດພາດປະການໃດ ສາວພອນກໍຕ້ອງຂໍໂທດຂໍອະໄພມາ ນະ ທີ່ນີ້ນຳເດີເນາະ. ທີ່ສຳຄັນເນາະ ພະເຈົ້າຢູ່ຫົວລັດຊະການທີ 9 ຈະຢູ່ໃນໃຈຂອງຄົນໄທ ແລະກະຄົນລາວນຳ ໂດຍສະເພາະສາວພອນ ໄປຕະຫຼອດກາລະນານເນາະ. ນັ້ນແຫຼະທຸກຄົນ ສາວພອນຂໍອະນຸຍາດອີ່ຫຼີເນາະ ແລະ ສາວພອນກໍຕ້ອງຂໍອະນຸຍາດເນາະ ຈົບຄລິບແຕ່ພຽງເທົ່ານີ້ເນາະ. ຝາກທຸກຄົນກົດໄລ ກົດແຊ ກົດຕິດຕາມ ກົດຊັບສະໄຄຣບ໌ໃຫ້ສາວພອນແດ່ເດີ. ສຳລັບໃຜທີ່ວ່າໃຈດີມີນ້ຳໃຈ ຢາກຊັບພອດສາວພອນ ຢາກໃຫ້ກຳລັງໃຈສາວພອນ ກໍສາມາດກົດປຸ່ມຊຸບເປີແຕັ້ງໄດ້ ຫຼືວ່າຢ່າກົດຂ້າມໂຄສະນາເດີທຸກຄົນ. ເຈີກັນຄລິບຕໍ່ໄປເນາະທຸກຄົນ. ບາຍບາຍ.